ຢ່າງດີ. ເຂົ້າໃນບ້ານອີ່ຣານແລ້ວເນາະ. ເຂົ້າບ້ານອີ່ຣານເລີຍ. ຕົກ ຊິໄປໃສນີ້? ຝົນກໍຊິຕົກແລ້ວບັດນີ້ ຝົນກໍຕົກບັດ. ເຂົ້າມາໃນບ້ານອີ່ຣານແລ້ວ. ສະພາບອັນນັ້ນຫັ້ນ ສະພາບນັ້ນໂຄດຫຼໍ່ເລີຍ ຢ້ານຫັກຢ້ານຫົວ ໂຄດຫຼໍ່ຕະ. ກຳລັງມຸ່ງໜ້າໄປບ້ານນາທ່ານນະ ໄປວັດບ້ານນາທ່ານ. ຂົວເຫຼັກ. ສັດ ເກືອບລົ້ມ. ນີ້ກໍຄືພາບບັນຍາກາດເນາະ ບ້ານນາທ່ານ. ໄປໄດ້ບໍ່ເນາະ ໄປໄດ້ເນາະ. ລົດທາງໜ້າກໍມາພ້ອມດຽວເນາະ ເຈົ້ານຳໜ້າໄປກ່ອນ. ຄົນຕິກຫາຍ. ທາງກໍຂີ້ຕົມຫຼາຍເນາະ ຝົນຕົກ. ຊິໄປໄດ້ຢູ່ບໍ່ເນາະ? ໃສ່ໜ້າແທ້ ໂອ້. ໃຊ້ໂທລະສັບໂອບໂປເນາະ ໂອບໂປລຸ້ນເກົ່າ ຖ່າຍພາບກໍບໍ່ຢາກງາມປານໃດ. ນີ້ກໍໂຮງຮຽນ ແມ່ນຫວາ ໂຮງຮຽນປະຖົມເນາະ ບ້ານເວີນ. ອາກາດກໍດີດີ ອາກາດທຳມະຊາດ ຕິດພູຜາປ່າໄມ້. ດຽວນີ້ລົດຫຼາຍແລ້ວ. ໂອ້ຍ ລົດຕິດ. ໃຊ່ຄັບ. ຊິຮອດແລ້ວບໍ່ ບ້ານນາທ່ານນະ ສະວີ? ໄກ ຍັງບໍ່ຮອດແລ້ວ. ໄປ ຄືບໍ່ຄື ໄປຕໍ່ລະ. ໃກ້ແລ້ວ ໃກ້ຮອດບ້ານນາທ່ານແລ້ວ ວັດບ້ານນາທ່ານ. ຄລິບຍາວຕັ້ງ. ເອົາລົງໄປ ເອົາລົງ ໂອ້ ໂອ້ ທຳມະຊາດອຸດົມສົມບູນແຮງ. ວາຍກໍຫຼາຍ. ພາບສັ້ນກໍຂໍອະໄພເດີ ຝຸ່ນມັນຫຼາຍ ກ້ອງກໍບໍ່ຢາກດີປານໃດ. ວິວງາມໆ ລະຫວ່າງການເດີນທາງເນາະ ນ້ຳເຊ ອັນນີ້ກໍ ໂອ້ ຖ່າຍບໍ່ທັນ ພູຜາປ່າໄມ້ອ້ອມຮອບ. ສວນຫວາຍ ອັນນີ້ມີແຕ່ ກໍໄມ່ຮູ້ເໝືອນກັນນະ ຍາກໄປແລ້ວ. ນີ້ນະ ອ້າວ ບໍ່ມີປ້າຍ ໝໍທຸກຄົນ ກະໂຮງໝໍ ຖືກ 10 ແລ້ວບໍ່? ຂະບວນໜ້າ 10 ແລ້ວບໍ່ ໄອ້ພົມ? ໂອ້ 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 ນີ້ຄືເດັກນະ ເດັກແມ່ເໝືອນ ໂອ້ ບັນຍາຍເນາະນີ້ ບັນຍາຍທຳມະຊາດເນາະ. ໂອ້ ໂຄດງາມເລີຍທຸກຄົນ ງາມມາກເລີຍ. ເວົ້າໄທອີ່ຫຍັງ? ອ້າວ ນະ ໄອ້ນີ້ເວົ້າໄທນະ ສະວີ. ເອົ້າ ນີ້ເປັນຄົນໄທ. ອັນນີ້ກໍຄືໂຮງຮຽນນະຄັບ ໂຮງຮຽນທີ່ ນີ້ກໍຄືໂຮງຮຽນບ້ານນາທານນະ ປະມານ ໃຫຍ່ຢູ່ ມ.1 ຮອດ ມ.7 ນະ. ມ.1 ມ.1 ມ.2 ມ.7 ກໍໂຊມແລ້ວນະຄັບທຸກຄົນ. ມ.2 ເຖິງ ມ.6. ເຮົາໄດ້ເຂົ້າບ້ານນາທານແລ້ວເນາະ ຕອນນີ້ເຂົ້າເຂດບ້ານນາທານແລ້ວ. ສວນມັນນີ້ກໍ ຊ້າງແລ່ນກັນເຍອະເລີຍ. ດຽວເຮົາຊິຕັດໄປຕອນຮອດວັດເລີຍເນາະ ໃນຄລິບມັນຊິຍາວເກີນ. ໂອ້ ໄປ Let's go Let's go ວັດຫຍັງວະ? ຮອດວັດບ້ານນາທານແລ້ວນະ. ຫຼາຍອົງຫຼາຍຄົນເນາະ. ແລ້ວພາບກະບໍ່ຫຼາຍປານນີ້. ດຽວເຮົາຊິພາເຂົ້າໄປເບິ່ງໃນວັດເລີຍນະ. ເຈົ້າພາບກະບໍ່ຫຼາຍເນາະ. ຄລິບໄດ້ດຽວ.